ܬܢܝܬܐ ܕܡܠܘܐܐ ܠܘܣܝܐ ܢܝܩܘ، ܝܘܠܦܢܐ ܣܕܪܐ ܫܬܝܬܝܐ، ܢܬܐ ܩܕܡܝܐ. ܝܠܘܦ̈ܐ، ܦܬܘܚܘ ܦܬܐ ܕ68، ܡܡܠܠܢ ܒܘܬ ܕܐܟܝ ܦܐܫ ܬܢܝܐ ܡܦܠܚܬܐ ܕܗܘܠܐ ܓܘ ܟܝܢܐ ܘܕܘܪܝܬܐ ܓܘ ܟܝܢܐ. ܕܘܪܝܬܐ ܓܘ ܟܝܢܐ، ܣܕܪܐ ܕ4 ܘ5 ܘܬܫܩܝܠ ܠܗܝ ܕܘܪܬܐ ܕكربون أكسجين، ܕܝܥܝܬܐ ܘܚܝܘܬܐ. ܝܥܝܬܐ ܒܬ ܗܘܝ ܠܢ ܬܪܝܢܐ ܕأكسيد الكربون، العفو، ܝܥܝܬܐ ܒܬ ܗܘܝ ܠܢ أكسجين، ܘܐܚܢܝ ܒܫܩܠܚ ܠܗ أكسجين، ܒܬ ܗܘܚ ܠܗ ܬܪܝܢܐ ܕأكسيد الكربون. ܬܪܝܢܐ ܕأكسيد الكربون ܒܫܩܠܝ ܠܗ ܝܥܝܬܐ، ܘܗܪ ܗܕܟ ܦܝܫܠܗ ܕܘܪܬܐ ܓܘ ܟܝܢܐ، ܕܘܪܬܐ ܠܝܬ ܠܗ ܦܪܩܬܐ. ܐܡܝܢܐܝܬ ܝܠܗ، ܐܡܝܢܐܝܬ ܝܠܗ ܐܝܟ ܕܘܪܬܐ ܕܡܝܐ، ܠܐ ܒܪܝܐ ܟܠܝܐ. ܐܢ ܟܠܝܐ ܡܝܐ ܒܩܛܥܝ ܘܗܘܦܐ ܠܐ ܝܗܒܐ. ܐܡܝܢܐܝܬ ܝܠܗ. ܐܝܬܠܢ ܕܘܪܬܐ ܕكربون أكسجين، ܘܐܝܬܠܢ ܕܘܪܬܐ ܕنيتروجين. ܐܢܐ ܬܪܝ ܕܘܪ̈ܝܬܐ، ܘܐܝܬܠܢ ܢܦܝܫܘܬܐ. ܢܦܝܫܘܬܐ ܐܝ ܕܝܠܗ متعلق ܒܕܘܪܬܐ ܕكربون أكسجين. ܒܬ ܢܦܝܫܘܬܐ ܡܪܦܝ ܒܪܝܐ ܚܝܐ ܬܪܝܢܐ ܕأكسيد الكربون. ܒܬ ܢܦܝܫܘܬܐ ܬܪܝܢܐ ܕأكسيد الكربون ܡܢܝ ܒܫܩܠ ܠܗ؟ ܝܥܝܬܐ. ܡܢ ܒܗܪܐ ܕܫܡܫܐ ܘܡܢ ܡܝܐ، العفو، ܡܢ ܡܝܐ ܒܬ عملية ܕܒܢܝܢܐ ܒܗܪܝܐ ܕܗܘܝ ܠܢ أكسجين. ܕܗܘܝ ܠܢ أكسجين. ܘܗܪ ܗܕܟ ܕܘܪܬܐ ܠܐ ܐܬܝܐ ܠܦܪܩܬܐ. ܐܝܬܠܢ، ܐܝ ܩܕܡܝܬܐ ܫܩܠܚ ܠܗ، ܕܘܪܬܐ ܕنيتروجين. ܕܘܪܬܐ ܕنيتروجين. ܐܦ ܕܘܪܬܐ ܕنيتروجين ܝܠܘܦ̈ܐ. نيتروجين ܬܘܪܨܐ ܝܠܗ ܡܢ أمونيا ܘنترات. ܕܒܬ ܐܬܚ ܡܐܫܪܚ ܠܗ. أمونيا ܘنترات. أمونيا، نترات. ܐܢܐ ܒܪܝܐ ܚܝܐ ܠܐ ܡܨܝ ܡܦܠܚܝ ܠܗ نيتروجين. ܐܠܐ ܡܫܚܠܦ ܐܠ ܕأمونيا ܘنترات. ܒܪܝܐ ܚܝܐ، ܐܝ ܥܕܢܐ ܕܐܟܠܝ ܝܥܝܬܐ، ܡܐ ܝܠܗ ܩܢܝܐ ܓܘ ܕܓܘܫܡܝܗܝ؟ ܘܠܐ ܩܢܝܐ ܐܠ ܕبروتينات. ܐܢܝ ܕܝܠܗܝ ܚܕ ܡܢܬܐ ܡܢ نيتروجين. ܘܒܓܪܐ ܐܢܐ ܚܝܘܬ̈ܐ ܡܝܬܝ ܐܢ ܝܥܝܬ̈ܐ ܐܝܟܐ ܒܛܡܪܝ؟ ܓܘ ܕܥܦܪܐ. ܥܦܪܐ ܒܩܢܐ ܐܠ ܕܐܢܐ ܒܪܘܬܝܢ̈ܐ، ܗܘ ܕܝܠܗ نيتروجين، ܒܬ ܫܪܝܬܐ، ܒܬ ܦܫܪܢܝܬܐ، ܒܫܪܐ ܓܘ ܕܥܦܪܐ، ܘܗܘ ܥܦܪܐ ܦܐܫ ܫܡܝܢܐ ܩܐ ܙܪܘܥܬܐ. ܐܝ ܥܕܢܐ ܕܝܥܝܬܐ ܪܘܝܐ، ܒܚܒܫܐ ܥܠ ܡܐ؟ ܥܠ نترات ܘأمونيا. ܐܝܐ ܐܡܪܚ ܠܗ ܕܘܪܬܐ ܕنيتروجين، ܕܘܪܬܐ ܕنيتروجين. ܘܠܐ ܒܣ ܒܬ ܒܪܝܐ ܚܝܐ ܕܦܫܪܝ ܓܘ ܕܥܦܪܐ ܒܩܢܚ ܠ نترات ܘأمونيا، ܣܒܒ نيتروجين ܗܘܦܐ ܝܠܗ. ܡܢܬܐ ܡܢ نيتروجين ܝܠܗ نترات ܘأمونيا. ܒܬ ܒܪܩܐ ܙܐ، ܗܪ ܐܘܪܚܐ ܕܒܪܩܐ. ܣܬܐ ܕܒܪܩܐ ܟܡܝܘܬܐ ܙܥܘܪܬܐ ܡܢ نيتروجين. ܐܦ ܒܪܩܐ. ܘܒܪܝܐ ܚܝܐ ܐܝ ܥܕܢܐ ܕܡܝܬܝ، ܡܢ ܝܥܝܬ̈ܐ ܘܚܝܘܬ̈ܐ، ܩܝܡܝ ܦܫܪܢܝܬ̈ܐ، ܦܫܪܝ ܠܗ ܓܘ ܕܥܦܪܐ، ܫܒܩܝ ܥܦܪܐ ܗܘܐ ܫܡܝܢܐ ܒܬ ܒܪܘܬܝܢ̈ܐ. ܐܝ ܕܝܠܗ ܡܢܬܐ ܡܢ نيتروجين. ܐܝܐ ܐܡܪܚ ܠܗ ܕܘܪܬܐ ܕنيتروجين، ܗܪ ܐܟܐ ܝܠܘܦ̈ܐ ܝܥܝܬ̈ܐ، بروتينات، بكتيريا ܕܝܠܗ ܓܘ ܕܥܦܪܐ ܡܦܫܪܐ ܠܗܝ. ܐܟܐ ܡܫܚܠܦ ܐܠ ܕنيتروجين ܓܘ ܗܘܐ، ܓܘ ܕنيتروجين ܓܘ ܗܘܐ ܐܝܟ ܒܪܩܐ. ܡܢܝ ܡܣܬܬ ܠܗ؟ بكتيريا ܕܝܠܗ ܓܘ ܕܥܦܪܐ، ܡܫܚܠܦܐ ܠܗ ܠنترات ܘأمونيا. نترات ܘأمونيا ܡܢܝ ܒܫܩܠ ܠܗ؟ ܝܥܝܬ̈ܐ. ܙܪܘܥܝܬ̈ܐ ܒܬ ܥܩܪܐ، ܥܩܪܐ. ܘܫܩܐ ܘܛܪܦܐ. ܡܫܚܠܦܐ ܠܗ ܠبروتينات ܘܗܪ ܗܕܟ. ܠܐ ܐܬܝܐ ܠܦܪܩܬܐ. ܕܐܬܚ ܠܐܟܐ ܝܠܘܦ̈ܐ. ܩܢܝ ܝܥܝܬ̈ܐ ܥܠ ܗܘܠܐ ܕܣܢܩܝ ܥܠܝܗܝ ܡܢ ܥܦܪܐ ܘܗܘܐ. ܝܥܝܬ̈ܐ ܡܐܝܟܐ ܩܢܝ ܗܘܠܐ ܕܣܢܩܝ ܥܠܝܗܝ ܡܢ ܥܦܪܐ ܘܗܘܐ؟ ܐܠܐ ܚܝܘܬ̈ܐ ܡܢ ܡܐܝܟܐ ܩܢܝ؟ ܚܘܪܘ ܐܟܐ ܠܬܚܬ. ܘܚܝܘܬ̈ܐ ܫܪܝ ܓܘܫܡܝܗܝ، ܡܪܘܦܝܐ ܗܘܠܐ ܙܝܘܕܐ ܡܚܕܘܪܐ. ܐܡܢܝ ܕܘܪ̈ܝܬܐ ܟܠ ܡܐ ܕܦܠܚ ܠܗ ܝܥܝܬ̈ܐ ܘܚܝܘܬ̈ܐ ܚܕܬܐ ܠܐܢܝ ܗܘܠܐ. ܐܝܬܠܢ ܐܘ ܫܘܐܠܐ، ܡܢ ܐܝܟܐ ܩܢܝ ܝܥܝ̈ܬܐ ܘܚܝܘ̈ܬܐ ܥܠܗܘܠܐ ܕܣܢܩܝ ܥܠܝܗܝ؟ ܡܐܝܟܐ ܒܩܢܝ ܚܝܘ̈ܬܐ، ܡܐܝܟܐ ܦܘܢܝܐ؟ ܩܢܝ ܚܝܘ̈ܬܐ ܥܠܗܘܠܐ ܡܦܝܫܘܬܐ ܘܬܘܪܣܝܐ ܘܡܝܐ. شارحة، ܘܝܥܝ̈ܬܐ ܩܢܝ ܥܠܗܘܠܐ ܡܢ ܥܦܪܐ ܘܗܘܐ. ܐܘܐ ܝܠܗ ܦܘܢܝܐ. ܝܠܘܦ̈ܐ، ܐܢܐ ܕܘܪ̈ܝܬܐ ܪܣܡܝܬܘܢ ܠܗ ܗܕܟܐ ܓܘ دفتر ܒܘܫ ܡܦܪܡܝܬܘܢ ܠܗ. ܕܘܪܬܐ ܕܣܒܒ ܐܟܐ ܪܒܐ معقد ܝܠܗ، ܟܠܗ شرح ܝܠܗ، ܒܣ ܪܣܡܝܬܘܢ ܠܗ ܗܕܟܐ ܡܦܪܡܝܬܘܢ ܠܗ. ܕܘܪܬܐ ܕنيتروجين ܘܕܘܪܬܐ ܕأكسجين. ܦܐܬܐ ܕ69 ܝܠܘܦ̈ܐ. ܐܡܪܢܝ ܚܘܪܘ ܐܟܐ ܕܘܪܬܐ ܕنيتروجين. ܚܘܪܐ ܒܣ ܩܪܝܬܘܢ ܠܗ ܡܦܪܡܝܬܘܢ ܠܗ. ܒܪܝܐ ܚܝ̈ܐ ܟܠܗ ܣܢܩܝ ܠنيتروجين. ܡܢ نيتروجين ܕܥܦܪܐ ܡܦܪܝ ܝܥܝ̈ܬܐ ܠܦܪܘܬܝܢ̈ܐ. ܐܝܟ ܕܐܡܪܝ ܛܠܝܟܘܢ. ܡܢ نيتروجين ܝܥܝ̈ܬܐ ܡܪܦܝ ܦܪܘܬܝܢ̈ܐ. ܒܥܕܢܐ ܕܡܬܪܣܝ ܥܠ ܝܥܝ̈ܬܐ ܐܘ ܥܠ ܚܝܘ̈ܬܐ ܐܚܪ̈ܢܐ ܕܡܬܪܣܝ ܒܓܪܝܗܝ ܥܠ ܝܥܝ̈ܬܐ. ܡܛܪܣ نيتروجين 78% ܡܢ ܟܣܝܐ ܐܪܥܝܐ ܠܐܪܥܐ. ܟܡܐ ܡܐܡܐ ܝܡܛܪܣ نيتروجين ܡܢ ܟܣܝܐ ܐܪܥܝܐ؟ 78%. ܐܘ ܒܘܫ ܪܒܐ ܝܠܗ ܡܢ ܟܠܗ ܗܘܦܐ. ܐܠܐ ܣܘܓܐ ܕܒܪܝܐ ܚܝ̈ܐ ܠܐ ܡܨܝ ܡܦܠܚܬܗ ܐܝܟ ܕܝܠܗ ܓܘ ܕܘܪܬܐ ܕنيتروجين. ܠܐ ܡܨܝ ܡܦܠܚܝ ܠܗ ܐܝܟ ܕܝܠܗ ܓܘ ܕܘܪܬܐ ܕنيتروجين. ܐܠܐ ܦܐܫ ܣܘܬܬܐ نيتروجين ܝܐ ܫܚܠܦܬܐ ܠܬܪܝܢ ܐܣܟܝܡ̈ܐ. ܡܨܝ ܝܥܝ̈ܬܐ ܡܦܠܚܬܗ ܓܘܝܗܝ ܝܠܗ نيترات ܘأمونيا. ܐܠܐ ܫܚܠܦ ܠܬܪܝ ܐܣܟܝܡ̈ܐ، ܐܘ ܕܝܠܗ نيترات ܘأمونيا. ܕܘܪܬܐ ܕنيتروجين ܝܠܘܦ̈ܐ، ܠܐ ܝܠܗ واضح ܪܒܐ، ܦܬܘܚܘ ܕܠܬ. ܘܠܐ، ܕܘܪܬܐ ܕنيتروجين ܘܠܐ ܐܟܐ ܕܠܬ ܚܪܝܬܐ. ܕܘܪܬܐ ܕنيتروجين، ܕܘܪܬܐ ܡܫܢܐ ܗܘܦܐ ܕنيتروجين ܠܐܣܟܝܡ̈ܐ ܐܚܪ̈ܢܐ ܡܨܝ ܝܥܝ̈ܬܐ ܡܦܠܚܬܝܗܝ. ܐܣܟܝܡ̈ܐ ܐܚܪ̈ܢܐ ܐܝܢܝ ܝܠܗ؟ نيترات ܘأمونيا. ܗܠ ܡܦܠܚܬܝܗܝ. ܐܝܐ ܕܘܪܬܐ ܕنيتروجين. ܘܐܝܬܠܢ ܕܘܪܬܐ ܕأكسجين. ܐܝ ܒܚܫܒܢ ܐܟܐ واضح ܝܠܗ. ܐܟܐ ܦܐܬܐ ܕ70، ܕܘܪܬܐ ܕأكسجين، ܡܫܢܝ كربون ܘأكسجين ܒܝܢ ܝܥܝ̈ܬܐ ܘܚܝܘ̈ܬܐ ܘܡܚܕܘܪܐ. ܗܠ ܡܚܕܘܪܐ. ܘܐܡܪܢ ܠܘܟܘܢ ܕܐܟܝ، ܐܚܢܝ ܡܪܦܚ ܬܪܝܢܐ ܕأكسيد الكربون، ܝܥܝ̈ܬܐ ܒܫܩܠܝ ܬܪܝܢܐ ܕأكسيد الكربون. ܝܥܝ̈ܬܐ ܒܫܩܠܝ ܬܪܝܢܐ ܕأكسيد الكربون ܘܗܪ ܗܕܟ ܒܝܢ ܝܥܝ̈ܬܐ ܘܚܝܘ̈ܬܐ ܘܡܚܕܘܪܐ. ܐܝܬܠܢ ܐܟܐ ܕܟܘܪ ܬܪܝܢ ܐܣܟܝܡ̈ܐ ܠنيتروجين ܐܘ ܫܘܐܠܐ. ܐܢ ܬܪܝܢ ܐܣܟܝܡ̈ܐ ܠنيتروجين ܐܝܢܝ ܝܠܗܝ؟ أمونيا ونترات. أمونيا ونترات. ܚܘܪܘ ܒܣ ܐܟܐ ܝܠܘܦ̈ܐ ܦܐܬܐ ܕ69، ܪܚܡܐ ܠܡܪܐ. ܕܥܪܝ نترات ܘأمونيا ܠܥܦܪܐ ܬܪܝܢ ܐܘܪ̈ܚܬܐ. نترات ܘأمونيا ܡܛܘ ܒܕܥܪܝ ܠܥܦܪܐ ܒܬܪܝ ܐܘܪ̈ܚܬܐ. ܚܕ ܩܕܡܝܬܐ ܒܐܘܪܚܐ ܕܡܐ ܕܡܪܦܝ ܠܗ ܚܝܘ̈ܬܐ. ܟܕ ܙܝܘܕܐ ܕܚܝܘ̈ܬܐ ܛܡܝܡ̈ܐ ܚܒܫܝ ܥܠ أمونيا. ܙܝܘܕܐ ܕܚܝܘ̈ܬܐ ܣܘܠܐ، ܐܘ ܕܐܡܪܚ ܠܗ ܣܘܠܐ، سماد. ܣܘܠܐ ܐܘܐ أمونيا ܝܠܗ. ܡܪܦܝ ܠܗ ܚܝܘ̈ܬܐ ܟܕ ܙܝܘܕܐ ܕܚܝܘ̈ܬܐ ܛܡܝܡ̈ܐ ܚܒܫܝ ܥܠ أمونيا. ܐܢܐ ܐܡܪܚ ܠܗ ܙܝܘܕܐ ܕܚܝܘ̈ܬܐ. ܥܕܢܐ ܕܕܪܝ ܠܗ ܠܥܦܪܐ، ܩܕ ܦܐܫ ܥܦܪܐ ܫܡܝܢܐ ܬܙܪܘܥܬܐ. ܘܬܪܝܢܬܐ، ܬܪܝ، ܝܠܗ ܒܡܘܬܐ ܕܝܥܝ̈ܬܐ ܘܚܝܘ̈ܬܐ، ܒܗܝ بكتيريا ܒܬ ܦܬܠܐ ܦܪܘܬܝܢ̈ܐ ܓܘ ܓܘܫܡܐ ܕܝܥܝ̈ܬܐ ܘܚܝܘ̈ܬܐ ܡܝܬ̈ܐ، ܦܠܛ ܡܢܝܗܝ نترات ܘأمونيا. ܐܝ ܐܡܪܝ ܛܠܝܟܘܢ، ܥܕܢܐ ܕܒܪܝܐ ܚܝܐ ܡܢ ܝܥܝ̈ܬܐ ܘܚܝܘ̈ܬܐ ܛܪܦܫܢ ܕܐ ܕܫܪܝܐ ܝܠܗ ܘܠܐ ܢܬܪܐ ܪܒܐ. ܘܚܝܘ̈ܬܐ ܙܐ ܐܢ ܡܝܬ ܠܗ ܓܘ ܕܥܦܪܐ ܛܡܪܝ. ܒܪܝܐ ܦܫܪܢܝܬܐ ܡܦܬܦܬܝ ܠܗ ܘܫܚܠܦܝ ܠܗ ܐܠ ܢܝܬܪܬ ܘܐܡܘܢܝܐ. ܛܐ ܥܦܪܐ، ܕܦܐܫ ܥܦܪܐ ܥܬܝܪܐ ܒܬܗܘܠܐ ܬܘܪܣܝܝܐ. ܐܟܐ ܦܪܩ ܠܢ ܝܠܘܦ̈ܐ، ܚܘܪܘ ܐܟܐ ܐܢܐ ܫܟܠܐ ܨܘܪ̈ܝܬܐ، ܐܟܐ ܕܝܠܗܝ ܕܪܝܐ ܢܝܬܪܬ ܘܐܡܘܢܝܐ ܠܥܦܪܐ، ܐܡܘܢܝܐ ܛܐ ܥܦܪܐ، ܒܕܗܘ ܬܢܟܪ، ܒܬܢܟܪ، ܬܢܟܪ. ܐܝܬܠܢ ܦܝܫܘܬܐ، ܐܟܐ ܓܘ ܐܢܐ ܦܬܐ ܕ70، ܦܝܫܘܬܐ. ܐܝܐ ܐܝܬܠܢ ܦܝܫܘܬܐ ܠܒܪܝ ܥܡܠܝܬܐ ܕܒܢܝܢܐ ܒܗܪܝܐ، ܘܠܒܪܝ ܕܘܪܬܐ ܕكربون أكسجين. ܘܒܬ ܡܠܘܢ ܦܝܫܘܬܐ، ܚܕ ܡܢܬܐ ܝܠܗ ܡܢ ܕܘܪܬܐ ܕكربون أكسجين. ܦܝܫܘܬܐ ܡܐ ܡܢܕܝ ܝܠܗ؟ ܝܠܗ ܥܡܠܝܬܐ ܕܡܪܦܝܐ ܬܘܩܦܐ ܡܢ ܬܘܪܣܝܐ. ܦܝܫܘܬܐ ܝܠܗ ܥܡܠܝܬܐ ܕܡܪܦܝܐ ܬܘܩܦܐ ܡܢ ܬܘܪܣܝܐ. ܚܘܪܘ ܐܟܐ ܡܐ ܝܠܗ ܒܐܡܪܐ ܒܚܪܬܐ، ܡܬܚܐ ܕܦܝܫܘܬܐ ܦܐܫ ܫܩܝܠܐ أكسجين ܡܢ ܗܘܐ ܝܢ ܡܝܐ، ܘܦܐܫ ܡܪܘܦܝܐ ܬܪܝܢܐ ܕأكسيد ܠܡܚܕܘܪܐ. ܚܘܪܘ ܠܐܟܐ ܐܢ ܫܟܠܐ ܟܠܗ ܒܣ ܕܘܪܬܐ ܕنيتروجين ܘܕܘܪܬܐ ܕكربون أكسجين. ܕܘܪܬܐ ܕكربون أكسجين ܒܝܢ ܥܝܬܐ ܘܚܝܘܬܐ، ܒܝܢ ܥܝܬܐ ܘܚܝܘܬܐ، ܘܕܘܪܬܐ ܕنيتروجين ܐܦ ܐܝܐ ܒܝܢ ܥܝܬܐ ܘܥܦܪܐ. ܒܝܢ ܒܪܝܐ ܚܝܐ ܘܥܦܪܐ، ܠܐ ܒܣ ܥܝܬܐ، ܥܝܬܐ ܘܚܝܘܬܐ ܘܥܦܪܐ. ܗܘ ܕܝܠܗ متعلق ܒܐܡܘܢܝܐ ܘܢܝܬܪܬ، نيتروجين. ܠܐ ܡܨܝ ܡܦܠܚܝ ܠܗ ܥܝܬܐ ܐܠܐ ܡܫܚܠܦ ܐܠ ܐܡܘܢܝܐ ܘܢܝܬܪܬ ܓܘ ܥܦܪܐ. ܒܬܪ ܐܘܪ̈ܚܬܐ ܐܡܪܢ، ܐܝ ܕܐܡܪܝ ܛܠܝܟܘܢ، ܙܝܘܕܐ ܘܦܬܦܬܐ ܕܥܝܬܐ ܘܒܪܝܐ ܚܝܐ ܡܝܬܐ ܓܘ ܥܦܪܐ ܫܚܠܦܝ ܐܠ ܐܡܘܢܝܐ ܘܢܝܬܪܬ. 72 ܝܠܘܦ̈ܐ، ܐܝܬܠܢ ܫܘܚܠܦܐ ܕܬܩܘܠܘܬܐ. ܫܘܚܠܦܐ ܕܬܩܘܠܘܬܐ. ܝܥܢܝ ܒܘܠܒܠܐ ܗܘܐ ܠܗ ܓܘ توازن، ܠܐ ܗܘܐ ܠܗ ܚܕ. ܚܘܪ ܐܟܐ ܡܐ ܝܠܗ ܒܐܡܪܐ، ܥܠ ܡܬܚܐ ܕܡܐܐ ܕܡܠܝܘܢ ܫܢ̈ܐ ܢܛܪܐ ܬܩܘܠܘܬܐ ܕܕܘܪܬܐ ܕكربون أكسجين ܥܠ ܣܬܝܬܘܬܐ، ܛܒܘܬܐ ܕܒܢܝܢܐ ܒܗܪܝܐ ܘܢܦܝܫܘܬܐ ܒܣܘܓܐ، ܐܠܐ ܡܢ ܫܘܪܝܐ ܕܩܘܡܐ ܨܢܘܥܬܢܝܐ، ܩܕܡ 200 ܫܢ̈ܐ، ܥܒܕ ܠܗ ܚܘܒܛܐ ܕܒܪܢܫܐ ܒܘܠܒܠܐ ܒܗܝ ܬܩܘܠܘܬܐ. ܘܐܡܪܐ ܥܠ ܡܬܚܐ ܕܡܐܐ ܕܫܢ̈ܐ، ܬܩܘܠܘܬܐ ܗܘܐ ܒܝܢ أكسجين ܘܬܪܝܢܐ ܕأكسيد الكربون، ܒܛܒܘܬܐ ܕܡܢܝ؟ ܥܡܠܝܬܐ ܕܒܢܝܢܐ ܒܗܪܝܐ. ܒܣ ܐܝ ܛܒܘܬܐ ܩܡ ܠܗ ܦܝܫܠܗ ܒܘܠܒܠܐ. ܟܡܐ؟ ܩܕܡ 200 ܫܢ̈ܐ ܦܝܫܠܗ خلل ܓܘ ܕܗܝ ܬܩܘܠܘܬܐ. ܡܐ ܒܪܐ ܠܗ؟ ܬܪܝܢܐ ܕأكسيد الكربون ܪܡ ܠܗ، أكسجين ܟܦ ܠܗ. ܘܐܝܐ ܬܡܐ ܒܪܐ ܠܗ ܒܘܠܒܠܐ، ܬܡܐ ܒܬ ܩܘܡܐ ܨܢܘܥܬܢܝܐ ܩܕܡ 200 ܫܢ̈ܐ ܕܒܪܐ ܠܗ، الثورة الصناعية ܒܪܐ ܠܗ ܓܘ ܕܝܘܪܘܦ، ܐܝܐ ܡܐ ܥܒܕ ܠܗ؟ ܥܒܕ ܠܗ ܒܘܠܒܠܐ ܓܘ ܕܗܝ ܬܩܘܠܘܬܐ. ܣܒܒ ܕܝܗ ܡܐ ܡܢܕܝ ܝܠܗ؟ ܫܟܝܢܐ ܙܝܕ ܠܗ، ܥܕܢܐ ܫܟܝܢܐ ܙܝܕܝ، ܓܪܓ ܗܘܐ مصنع، ܩܪܦܢܬܐ ܕܐܘܪܚܢܝܬܐ ܡܛܪܣܝ، ܡܫܟܢ̈ܐ ܒܢܝ، ܙܪܘܥܝܬܐ ܩܕ ܬܚܠܝ ܛܐ ܬܘܪܣܝܐ، ܫܘܩ̈ܐ، ܡܕܪܫ̈ܐ، ܟܠܗ ܐܢ ܡܢܕܝܢ̈ܐ ܡܐ ܥܒܕ ܠܗܝ؟ ܩܡ ܠܗ ܡܚܪܘܒܐ ܐܪܥܬܐ ܥܙܒܝ̈ܐ، ܘܡܚܪܝܒܐ ܐܢ ܩܛܥ ܠܗ ܥܒ̈ܐ، ܬܡ ܛܪܣܬܐ ܕܟܪܦܢܝܬܐ ܘܗܘܠܐ ܒܝܬܝܐ، ܩܝܣܐ ܕܗܘ ܩܝܣܐ ܠܡܛܘܪܣܐ. ܐܢܐ ܟܠܗ ܡܢܕܝܢ̈ܐ ܡܐ ܥܒܕ ܠܗܝ؟ ܥܒܕ ܠܗܝ ܒܘܠܒܠܐ ܓܘ ܬܩܘܠܘܬܐ ܕكربون أكسجين. ܗܘܠ ܚܕ ܛܝܣܝܬܐ ܘܡܫܚܢܝܬܐ ܘܡܪܟܒܝܬܐ ܘܒܨܐ ܘܛܝܣܝܬܐ ܟܠܝܗܝ ܡܦܠܚܝ ܝܘܩܕܢܐ. ܒܬ ܙܝܕܝ ܩܬܐ ܕܝܘܩܕܢܐ ܟܡܝܘܬܐ ܒܘܫ ܓܘܪܐ ܡܢ ܬܪܝܢܐ ܕأكسيد الكربون. ܐܝ ܟܠܗ ܡܐ ܥܒܕ ܠܗ؟ ܙܝܕ ܠܗ ܬܪܝܢܐ ܕأكسيد الكربون ܓܘ ܐܪ. ܡܦܠܚܝܬܐ ܕܩܝܣܐ ܓܘ ܨܢܘܥܬܐ، ܐܝ ܐܡܪܝ ܛܠܝܟܘܢ. ܐܢܐ ܩܛܥܬܐ ܕܥܒ̈ܐ. ܐܝܬܠܢ ܐܟܐ ܗܘ سؤال، ܐܟܐ ܦܬܐ ܕ73، ܕܐܟܝ ܫܒܬ ܬܦܝ ܐܝܠܢ̈ܐ ܘܝܥܝܬ̈ܐ ܐܚܪ̈ܢܐ ܓܘ ܢܛܪܬܐ ܥܠ ܬܩܘܠܘܬܐ ܕܕܘܪܬܐ ܕكربون أكسجين. ܦܘܢܝܐ ܡܐ ܡܢܕܝ ܝܠܗ؟ ܐܝܠܢ̈ܐ ܘܝܥܝܬ̈ܐ ܡܦܠܚܝ ܬܪܝܢܐ ܕأكسيد الكربون ܘܗܘܝ أكسجين ܛܐ ܡܚܕܘܪܐ، ܒܕܗܝ ܐܘܪܚܐ ܦܪܥ أكسجين ܓܘ ܐܪ. ܝܥܢܝ محتفظ، ܦܝܫܐ ܕܩܘܠܘܬܐ ܩܕ أكسجين كربون. ܦܘܢܝܐ ܕܝܗ ܥܝܕܢ ܛܠܘܟܘܢ ܝܠܘܦ̈ܐ، ܐܝܠܢ̈ܐ ܘܝܥܝ̈ܬܐ ܫܩܠܝ ܬܪܝܢܐ ܕأكسيد الكربون ܘܡܦܪܝ أكسجين ܥܡܠܝܬܐ ܕܒܢܝܢܐ ܒܗܪܝܐ. ܐܘܐ ܝܠܗ ܦܘܢܝܐ ܕܗܘ ܫܘܐܠܐ. ܐܝܬܠܢ ܐܟܐ ܬܢܝܬܐ، ܦܐܬܐ ܕ73. ܫܡܗ ܬܪܝܢ ܫܘܦܢ̈ܐ ܕܦܐܫ ܚܦܝܨܐ ܓܘܗ كربون. ܐܝܟܐ ܝܗܘܐ كربون؟ ܩܕ ܐܪ ܘܩܕ ܝܡܐ. ܩܕ ܐܪ ܘܩܕ ܝܡܐ، ܣܒܒ ܩܕ ܝܡܐ ܓܝܬ ܝܥܝ̈ܬܐ ܘܚܝܘ̈ܬܐ، ܐܢܝ ܕܝ ܡܪܦܝ ܬܪܝܢܐ ܕأكسيد الكربون ܘܝܥܝ̈ܬܐ ܕܫܩܠܝ، ܝܥܝ̈ܬܐ ܫܩܠܝ ܬܪܝܢܐ ܕأكسيد الكربون ܘܡܪܦܝ أكسجين ܕܗܘܝ ܛܐ ܚܝܘ̈ܬܐ ܕܝܠܗ ܩܕ ܝܡܐ. ܫܘܐܠܐ ܡܐ ܡܢܕܝ ܝܠܗ؟ ܝܡܐ ܘܐܪ. ܬܪܝ، العفو، ܦܘܢܝܐ ܕܚܕ، ܝܡܐ ܘܐܪ. ܬܪܝ، ܐܝܟܐ ܣܬܝܬܐ بكتيريا ܗܘܦܐ ܕنيتروجين؟ ܐܝܟܐ ܡܣܬܝܬܐ ܠܗ بكتيريا؟ بكتيريا ܐܝܟܐ ܝܗܘܝܐ؟ ܩܕ ܥܦܪܐ. ܐܝܟܐ ܡܣܬܝܬܐ ܠܗ ܗܘܦܐ ܕنيتروجين؟ ܓܘ ܥܦܪܐ. ܓܘ ܥܩܪܐ ܕܝܥܝ̈ܬܐ ܕܝܠܗ ܩܕ ܥܦܪܐ. ܓܘ ܥܩܪܐ ܕܚܕܟܡܐ ܝܥܝ̈ܬܐ ܓܘ ܥܦܪܐ. ܬܠܬܐ، ܕܐܟܝ ܬܥܒܕܝ ܥܡܠܝܬ̈ܐ ܕܒܢܝܢܐ ܒܗܪܝܐ ܘܢܦܝܫܘܬܐ ܓܘ ܕܘܪܬܐ ܕكربون أكسجين؟ ܘܡܐ ܝܠܗ تأثير ܕܝܗ؟ ܕܐܟܝ ܬܥܒܕܐ ܥܡܠܝܬܐ ܕܒܢܝܢܐ ܒܗܪܝܐ ܘܢܦܝܫܘܬܐ ܓܘ ܕܘܪܬܐ ܕكربون أكسجين؟ ܦܘܢܝܐ، ܓܘ ܒܢܝܢܐ ܒܗܪܝܐ ܡܘܒܕܝ ܚܝܘ̈ܬܐ ܬܪܝܢܐ ܕأكسيد الكربون ܡܢ ܗܘܐ ܘܡܦܪܝ أكسجين ܥܡܠܝܬܐ ܕܢܦܝܫܘܬܐ. ܬܢܝܢܐ ܛܠܘܟܘܢ ܝܠܘܦ̈ܐ ܬܠܬܐ. ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ ܡܘܒܕܝ ܝܥܝ̈ܬܐ ܬܪܝܢܐ ܕأكسيد الكربون، ܝܥܢܝ ܒܫܩܠܝ ܬܪܝܢܐ ܕأكسيد الكربون ܡܢ ܗܘܐ ܘܡܦܪܝ أكسجين ܒܥܡܠܝܬܐ ܕܢܦܝܫܘܬܐ. ܐܘ ܒܥܡܠܝܬܐ ܕܢܦܝܫܘܬܐ ܗܦܟܐ ܒܒܪܐ. بالعكس. ܐܚܢܝ ܡܪܦܚ ܬܪܝܢܐ ܕأكسيد الكربون، ܫܩܠܝ ܠܗ ܝܥܝ̈ܬܐ ܘܝܥܝ̈ܬܐ ܒܬ ܗܘܝ ܠܢ أكسجين. ܚܡܫܐ، ܓܘܒܝܐ، ܡܐ ܝܠܗ ܚܘܦܛܐ ܕܒܪܢܫܐ ܕܠܐ ܡܙܝܕ ܟܡܝܘܬܐ ܬܪܝܢܐ ܕأكسيد الكربون ܓܘ ܗܘܐ؟ ܚܘܦܛܐ ܕܒܪܢܫܐ ܡܐ ܡܢܕܝ ܝܠܗ ܕܠܐ ܡܙܝܕ ܟܡܝܘܬܐ ܬܪܝܢܐ ܕأكسيد الكربون ܓܘ ܗܘܐ؟ ܐܠܦ، ܩܛܥܬܐ ܕܐܝܠܢ̈ܐ. ܒܝܬ، ܡܫܚܢܬܐ ܕܫܟܪܐ ܟܐܦܝܐ، ܐܢ ܛܪܝܬܐ ܕܪܕܝܬܐ، ܐܢ ܙܪܥܬܐ ܕܚܛܝ ܫܡܝܐ. ܐܢܝ ܡܢ ܕܐܢܐ ܕܥܒܕܝ، ܡܙܝܕܝ ܟܡܝܘܬܐ ܬܪܝܢܐ ܕأكسيد الكربون، ܠܐ ܡܙܝܕܝ، ܝܥܢܝ ܡܦܪܝ أكسجين، ܠܐ ܡܙܝܕܝ، ܐܝܢܝ؟ ܕܠܬ، ܙܪܥܬܐ ܕܚܛܝ ܫܡܝܐ. ܝܠܘܦ̈ܐ، ܬܐ ܐܢܐ ܕܘܪ̈ܝܬܐ ܕܡܝܬ ܩܡ ܫܩܠܚ ܠܗܝ، ܝܨܝܦܘܬܐ ܕܝܗܝ. ܡܐ ܡܢܕܝ ܝܠܗ ܝܨܝܦܘܬܐ ܕܝܗܝ؟ ܘܐܝܬܠܢ ܥܡܠܝܬ̈ܐ ܪ̈ܫܝܐ ܕܒܪܝ ܩܕ ܕܘܪܬܐ ܕܡܝܐ. ܥܡܠܝܬ̈ܐ ܪ̈ܫܝܐ ܕܒܪܝ ܩܕ ܕܘܪܬܐ ܕܡܝܐ. ܥܦܘܐ، ܐܢܐ ܕܘܪ̈ܝܬܐ ܓܘ ܟܝܢܐ ܝܠܗܝ، ܕܒܬ ܐܬܚ ܫܩܠܚ ܕܘܪܬܐ ܕܡܝܐ. ܕܘܪܬܐ ܕܡܝܐ. ܡܐ ܝܠܗ ܝܨܝܦܘܬܐ ܕܝܗ؟ ܝܨܝܦܘܬܐ ܕܕܘܪܬܐ ܕܡܝܐ. ܐܦܢ ܐܝܬܠܗ ܝܨܝܦܘܝܬ̈ܐ. ܕܘܪܬܐ ܕكربون أكسجين ܡܙܝܕܐ ܗܘܦܐ ܕأكسجين ܓܘ ܐܪ. ܐܢ ܠܐ ܗܘܝܐ ܕܘܪܬܐ ܕكربون أكسجين، ܚܝܘܬܐ ܠܐ ܗܘܝܐ ܗܘܐ ܥܠ ܦܬܐ ܕܐܪܥܐ. ܘܕܘܪܬܐ ܕنيتروجين ܐܦ ܐܝܐ، ܝܥܢܝ ܥܡܠܝܬܐ ܕܒܢܝܢܐ ܒܗܪܝܐ ܐܝܐ ܗܝ ܫܘܬܦܐ ܩܕ ܥܡܠܝܬܐ ܕܒܢܝܢܐ ܒܗܪܝܐ ܕܘܪܬܐ ܕنيتروجين، ܒܬ أمونيا ܘنترات ܡܦܠܚܝ ܠܗ ܝܥܝܬ̈ܐ ܓܘ ܥܦܪܐ. ܕܒܬ ܐܬܚ ܕܘܪܬܐ ܕܡܝܐ. ܕܘܪܬܐ ܕܡܝܐ ܘܬܫܩܝܠܐ ܓܘ ܣܕܪܐ ܪܒܝܥܝܐ ܝܠܘܦ̈ܐ، ܐܦ ܣܕܪܐ ܚܡܝܫܝܐ، ܬܢܝܬܐ ܐܡܝܢܬܐ ܠܡܝܐ. ܕܘܪܬܐ ܐܡܪܢܝ ܠܐ ܦܪܩܐ. ܕܘܪܬܐ ܕܡܝܐ ܠܐ ܦܪܩܐ. ܣܒܒ ܐܢ ܦܪܩܐ ܡܝܐ ܠܐ ܝܗܒܐ ܠܢ. ܩܕ ܟܘܣܬܐ ܕܐܪܥܐ ܠܐ ܝܗܒܐ ܡܝܐ ܐܢ ܦܪܩܐ. ܐܝܐ؟ ܠܐ ܝܗܒܐ ܡܝܐ ܓܘ ܟܘܣܬܐ ܕܐܪܥܐ. ܐܢ عمليات ܪ̈ܫܝܐ ܕܒܪܝ ܓܘ ܕܡܐ ܡܢܕܝ ܝܠܗܝ؟ ܐܝܬܠܢܝ ܗܘܓܢܬܐ ܘܠܘܬܐ ܘܡܦܠܬܐ ܘܪܨܢܐ. ܘܬܘܫܩܝ ܠܗ ܓܘ ܣܕܪܐ ܪܒܝܥܝܐ ܘܣܕܪܐ ܚܡܝܫܝܐ. ܗܘܓܢܬܐ، ܥܕܢܐ ܕܫܡܫܐ ܡܫܚܢܐ ܡܝܐ ܕܝܠܗ ܕܐܘܩܝܢܘܣ ܥܠ ܦܬܐ ܕܐܪܥܐ. ܐܢܐ ܡܝܐ ܝܠܗ ܕܐܘܩܝܢܘܣ ܡܫܚܢܐ ܠܗ، ܡܐ ܒܬ ܥܒܕܐ؟ ܗܘܓܢܝ ܡܝܐ. ܐܝܐ ܗܘܓܢܝ. ܕܬܦܘܚܐ ܩܝܪܐ، ܡܐ ܒܬ ܥܒܕ ܠܗ؟ ܡܠܒܬ ܠܗ، ܠܘܬܐ. ܐܝܓܗ ܠܘܬܐ ܕܐܟܝ ܬܘܝܐ؟ ܦܝܫܝ ܥܝܒ̈ܐ. ܐܢ ܨܠܝ ܐܝܟ ܡܛܪܐ، ܐܢ ܬܠܓܐ، ܐܢ ܒܪܕܐ، ܐܝ ܐܡܪܚ ܠܗ ܡܦܠܬܐ. ܐܝܟܐ ܡܢܦܠܝ؟ ܩܕ ܡܝܐ ܕܐܘܩܝܢܘܣܐ ܘܝܡܐ، ܘܗܪ ܗܕܟ ܐܚܪܢܐ ܫܡܫܐ ܒܩܝܬܐ، ܐܝ ܦܝܫܠܗ ܕܘܪܬܐ، ܝܠܗ ما لا نهاية، ܠܐ ܦܪܩܐ. ܘܐܝܬܠܢܝ ܐܟܐ ܪܨܢܐ، ܪܨܢܐ ܝܠܘܦܐ. ܥܕܢܐ ܕܩܝܡܝܬܘܢ ܡܢ ܠܝܠܐ ܓܘ ܢܬܝܬܐ، ܡܐ ܒܚܙܝܬܘܢ ܥܠ ܛܪܦܐ؟ ܢܛܘܦܝܬܐ ܕܡܝܐ. ܐܝ ܡܐܝܟܐ ܦܠܛܝ؟ ܡܢ ܬܚܝܬܐ ܕܝܠܗ ܓܘ ܛܪܦܐ. ܐܝ ܐܡܪܚ ܠܗ ܪܨܢܐ، ܐܢ ܪܨܢܐ. ܚܘܪ ܐܟܐ ܕܘܪܬܐ ܕܡܝܐ ܡܐ ܡܢܕܝ ܝܠܗ؟ ܐܟܐ ܙܝܥܝ، ܐܝ ܓܘܢܐ ܫܥܘܬܐ ܩܕܡܝܐ، ܩܕܡ ܕܘܪܬܐ ܕܡܝܐ، ܙܝܥܝ ܡܝܐ ܕܟܘܟܒܐ ܕܐܪܥܐ ܥܒܪ ܡܚܕܘܪܐ ܓܘ ܡܐ ܕܩܪܐ ܕܘܪܬܐ ܕܡܝܐ. ܐܝ ܕܘܪܬܐ ܕܡܝܐ. ܘܩܕܡ ܕܐܝܐ ܝܠܘܦܐ ܐܝܬܠܢ ܡܝܐ ܡܟܣܝ ܝܡܐ ܐܘ ܓܪܓܐ ܬܪܝ. ܡܟܣܝ ܝܡܐ ܕܐܘܩܝܢܘܣܐ ܘܝܡܬܐ ܘܢܗܪ̈ܐ ܐܝܟ 75 ܡܐܘܡܐ. 75 ܡܐܘܡܐ ܡܝܐ ܝܠܗ ܡܢ ܦܬܐ ܕܐܪܥܐ، ܐܘ ܪܒܐ ܐܚܪܢܐ ܝܒܝܫܝܬܐ ܝܠܗ. ܕܐܬܚ ܠܗܘܓܢܬܐ، ܡܐ ܡܢܕܝ ܝܠܗ ܗܘܓܢܬܐ؟ ܩܡ ܕܗܘ ܓܘܢܐ ܫܥܘܬܐ ܕܗܘܓܢܬܐ، ܥܠܘܠ، ܫܚܠܦܐ ܚܡܝܡܘܬܐ ܕܫܡܫܐ ܠܡܝܐ ܥܠ ܫܛܚܐ ܕܐܪܥܐ ܠܗܘܓܐ ܕܡܝܐ. ܝܥܢܝ ܐܢܝ ܡܝܐ ܫܚܠܦܝ ܠܗܘܓܐ ܕܡܝܐ، ܦܝܫܝ ܥܝܒ̈ܐ. ܐܟܐ ܠܒܝܕܘܬܐ، ܡܐ ܡܢܕܝ ܝܠܗ؟ ܐܦ ܩܡ ܕܗܘ ܓܘܢܐ ܙܪܥܐ ܕܝܠܗ ܡܐܘܫܪܐ ܠܒܝܕܘܬܐ، ܗܘܓܐ ܕܡܝܐ ܫܚܠܦ ܠܡܝܐ ܫܚܠܝܐ. ܗܘܓܐ ܕܡܝܐ ܫܚܠܦ ܠܡܝܐ ܫܚܠܝܐ. ܕܐܬܚ ܠܡܦܠܬܐ، ܚܘܪܘܚܐ ܙܪܥܐ، ܓܘܢܐ ܫܥܘܬܐ ܡܦܠܬܐ، ܥܠܘܠ ܡܢ ܕܝܗ، ܐܣܟܝܡܐ ܕܢܦܠܬܐ ܕܡܝܐ ܡܢ ܥܝܒ̈ܐ. ܐܝ ܐܡܪܚ ܠܗ ܡܦܠܬܐ. ܕܐܬܚ ܪܨܢܐ، ܐܝ ܕܐܡܪܝ ܒܬܚܝܬܐ ܝܠܗ، ܥܠ ܛܪܦܐ ܡܐ ܡܢܕܝ ܝܠܗ ܪܨܢܐ؟ ܟܕ، ܥܠܘܠ ܡܢܗ، ܟܕ ܝܥܝܬܐ ܡܪܦܝ ܡܝܐ ܥܒܪ ܬܚܝܬܝܗܝ. ܥܒܪ ܬܚܝܬܝܗܝ. ܕܐܬܚ ܐܝܬܠܢ ܐܘ ܫܘܐܠܐ، ܡܐ ܝܠܗ ܥܡܠܝܬ̈ܐ ܪ̈ܫܝܐ ܓܘ ܕܘܪܬܐ ܕܡܝܐ؟ ܕܘܪܬܐ ܕܡܝܐ، ܡܐ ܡܢܕܝ ܝܠܗ ܥܡܠܝܬ̈ܐ ܪ̈ܫܝܐ؟ ܡܢܝ ܩܐܡ ܫܘܠܐ ܕܕܘܪܬܐ ܕܡܝܐ؟ ܐܝ ܕܐܡܪܢ ܐܢܐ ܐܪܒܥܐ، ܗܘܓܢܬܐ، ܫܪܚܐ ܠܒܝܕܘܬܐ، ܫܪܚܐ ܪܨܢܐ، ܫܪܚܐ ܡܦܠܬܐ. ܝܠܘܦ̈ܐ ܡܩܠܘܒ ܘܪܩܐ ܦܬܐ ܕ78، ܦܬܐ ܕ78. ܒܪܢܫܐ ܘܕܘܪܬܐ ܕܡܝܐ. ܚܘܪܘܚܐ ܐܝܬܠܢܝ ܒܨܘܪܐ ܠܬܚܬ، ܒܨܘܪܐ ܡܢ 100 ܡܢ ܡܝܐ ܕܐܪܥܐ ܒܣܝܡܐ ܡܨܝܢܬܐ ܝܠܗ ܠܡܦܠܚܬܝܗܝ. ܚܘܪ 75 ܡܝܐ ܝܠܗ ܠܦܬܐ ܕܐܪܥܐ. ܒܣ ܒܪܢܫܐ ܟܡܐ ܟܐ ܡܦܠܚ؟ 100. ܣܒܒ ܐܢ ܡܝܐ ܕܐܘܩܝܢܘܣܐ ܡܠܘܚܐ ܝܠܗ. ܐܝܟܐ ܟܐ ܡܦܠܚ؟ ܒܣ ܡܝܐ ܕܒܪܟܐ ܘܩܘܝܬܐ، ܡܝܐ ܕܥܝܢܬܐ ܘܢܗܪ̈ܐ. ܐܢܐ ܒܣܝܡܐ ܝܠܗ، ܒܣ ܐܢܝ ܕܝܡܨܐ ܒܪܢܫܐ ܡܦܠܚܬܝܗܝ 100. ܚܡܠ ܡܪܐ، ܘܐܢܝ ܡܐܝܟܐ ܝܠܗ ܡܝ̈ܐ ܕܢܗܪܐ ܘܩܘܝܬܐ؟ ܝܠܗ ܓܘ ܩܪܩܒܝܬܐ ܬܠܓܝ̈ܐ ܕܢܗܪ̈ܐ ܓܠܝܕܝ̈ܐ. ܐܢܝ ܬܠܓܐ ܕܦܫܪ، ܦܝܫܝ ܡܝ̈ܐ ܥܘܒܢܝ̈ܐ، ܘܐܢܝ ܬܪܨܝ ܢܗܪ̈ܐ، ܡܝ̈ܐ ܕܩܘܝܬܐ، ܡܝ̈ܐ ܕܥܝܢܬܐ. ܐܝܬܠܢܝ ܐܟܐ ܥܠܠ: ܩܝܡܝ ܡܝ̈ܐ ܕܡܛܪ̈ܐ ܪ̈ܕܘܝܐ ܥܠ ܫܛܚܐ ܕܝܒܫܐ، ܒܫܢܝܬܐ ܕܗܘܠܐ ܟܝܡܝܐ ܡܢܚܝܢܐ، ܐܝܟ ܙܝܬܐ ܕܡܛܘܪ̈ܐ، ܡܠܚܐ ܕܐܘܪ̈ܚܬܐ ܠܝܡܬܐ. ܘܢܗܪ̈ܐ ܛܠܒ ܡܢ ܗܝ ܡܦܠܚܬܐ ܕܐܣܟܝܡܐ ܛܝܡܢܐ ܡܢ ܫܒܝܠܐ ܕܣܡܣܡܬܐ ܠܥܒܕܬܐ ܕܝܡܬܐ ܕܢܗܪ̈ܐ ܚܫܝܚ̈ܐ ܩܕ ܡܦܠܚܬܐ ܠܒܪܢܫܐ. ܛܥܢܝ ܡܝ̈ܐ ܕܡܛܪ̈ܐ ܢܨܝܚ̈ܐ ܥܒܪ ܥܦܪܐ ܗܘܠܐ ܟܝܡܝܐ ܡܢܚܝܢܐ، ܐܝܟ ܣܡܝܕܐ ܟܝܡܝܐ ܘܡܘܒܕܢܝܬܐ. ܘܐܡܪܐ ܐܢ ܡܢܕܝܢ̈ܐ ܛܡܦ̈ܐ، ܐܢܫܐ ܕܡܪܦܐ ܠܗ ܓܘ ܥܦܪܐ ܥܕܢܐ ܕܐܬܝܐ ܡܛܪܐ، ܐܢܝ ܟܠܗ ܐܝܟܐ ܡܪܚܫ ܠܗ، ܡܪܚܫ ܠܗ، ܡܨܠܐ ܠܗ ܓܘ ܡܝ̈ܐ ܕܢܗܪ̈ܐ ܘܝܡܬܐ ܒܫܒܩ ܡܝ̈ܐ ܕܢܗܪ̈ܐ ܘܝܡܬܐ ܛܡܦ̈ܐ. ܐܝܬܠܢ ܗܘ سؤال: ܕܐܟܝ ܡܛܝ ܗܘܠܐ ܟܝܡܝܐ ܡܢܚܝܢܐ ܠܡܝ̈ܐ ܥܘܒܢܝ̈ܐ؟ ܐܝ ܒܬ، ܐܘ ܕܐܗܐ ܕܐܡܪܝ ܛܠܝܟܘܢ، ܕܐܟܝ ܡܛܝ ܗܘܠܐ ܟܝܡܝܐ ܡܢܚܝܢܐ ܐܢ ܠܐ ܨܦܝܝ ܠܡܝ̈ܐ ܥܘܒܢܝ̈ܐ؟ ܡܛܝ ܡܝ̈ܐ ܡܛܪܐ ܒܡܨܥܬ ܢܨܝܠܐ ܥܒܪ ܥܦܪܐ. ܡܨܥܬ ܥܦܪܐ، ܐܢ ܥܒܪ ܥܦܪܐ. ܥܕܢܐ ܕܐܬܝ ܡܛܪܐ، ܡܚܠܝ ܠܗ ܥܦܪܐ، ܙܝܥܝ ܓܘ ܡܝ̈ܐ ܘܢܗܪ̈ܐ. ܐܝܬܠܢ ܬܢܝܬܐ ܝܠܘܦܐ: ܚܕ، ܡܐ ܝܠܗ ܥܡܠܝܬܐ ܕܫܚܠܦ ܓܘܐ ܡܝ̈ܐ ܫܚܠܝܐ ܠܗܘܓܐ ܕܡܝ̈ܐ؟ ܡܐ ܡܢܕܝ ܝܠܗ؟ ܗܘܓܢܬܐ. ܬܪܝ، ܡܐ ܝܠܗ ܥܡܠܝܬܐ ܕܫܚܠܦ ܓܘܐ ܗܘܓܐ ܕܡܝ̈ܐ ܠܢܛܘܦܝܬܐ ܓܘ ܥܝܒ̈ܐ؟ عكس، ܠܒܝܕܘܬܐ. ܗܦܟܐ ܕܝܗ. ܐܝܟܐ ܐܝܬ ܣܘܓܐ ܕܡܝ̈ܐ ܕܐܪܥܐ ܒܣܝܡܐ؟ ܐܝܟܐ ܐܝܬ؟ ܓܘ ܢܗܪ̈ܐ ܘܩܘܝܬܐ ܘܛܘܪ̈ܢܐ ܓܠܝܕܝ̈ܐ ܘܡܝ̈ܐ ܥܘܒܢܝ̈ܐ. ܕܚܡܫܐ ܓܘܒܝܐ ܝܠܘܦܐ: ܡܐ ܝܠܗ ܦܚܡܘܬܐ ܕܡܐ ܡܘܒܕ ܠܗ ܒܪܢܫܐ ܘܒܪ̈ܝܐ ܚܝ̈ܐ ܐܚܪ̈ܢܐ ܡܢ ܡܝ̈ܐ ܒܣܝܡ̈ܐ ܠܟܡܝܘܬܐ ܟܠܢܝܬܐ؟ ܟܡܐ؟ ܐܡܪܢܝ ܐܠܦ ܒܨܘܪܐ ܡܢ ܚܕ. ܚܘܪܐ ܐܚܪܬܐ ܡܐ ܝܠܗ ܒܐܡܪܐ؟ ܒܝܬ ܝܬܝܪ ܡܢ 20%. ܐܢ ܓܡܠ ܝܬܝܪ ܡܢ 97%. ܕܠܬ 100%. ܟܡܐ ܡܘܒܕ ܒܪܢܫܐ ܘܒܪ̈ܝܐ ܚܝ̈ܐ ܡܢ ܡܝ̈ܐ ܟܠܢܝ̈ܐ، ܟܡܝܘܬܐ ܟܠܢܝܬܐ؟ 1%. ܐܠܦ، ܐܠܦ، 1%. ܝܠܘܦ̈ܐ، ܦܐܬܐ ܕܬܡܢܝ، ܬܢܝܬܐ ܘܛܘܝܒܐ ܠܒܘܚܪܢܐ، ܐܝܐ ܘܠܝܬܐ ܝܠܗ ܛܠܝܟܘܢ، ܐܚܬܘܢ ܫܪܝܬܘܢ ܠܗ ܓܘ ܒܝܬܐ. ܚܕ ܕܪܣܐ ܐܚܪܢܐ ܫܪܚ ܠܗ ܡܘܚܕܕܐ، ܚܙܚ ܐܢ ܐܝܬܠܘܟܘܢ ܚܠܛܐ، ܩܕ ܕܪܣܝܬܘܢ ܠܗ. ܩܕ ܚܪܝܐ ܫܩܠܚ ܕܪܣܐ ܚܕܬܐ ܒܘܬ ܥܩܒܬܐ، ܒܘܬ ܥܩܒܬܐ، ܡܫܩܠܬ ܥܩܒܬܐ.